ອີສານວັນນີ້ ເຖິງລະດູການໜ້າໜາວ ເຊົ້ານີ້ທີ່ສະກົນນະຄອນ ເກັບບັນຍາກາດໃນຊ່ວງໜາວໆ ປັນພີ່ປັນນ້ອງໄດ້ເບິ່ງ. ອັນນີ້ສວນເອື້ອຍ ເພິ່ນມາຫົດຕາດຶກພຸ້ນບໍ່ນີ້? ໂອ້ ໂປ້ ຢູ່ພຸ້ນ ຕັ້ງແຕ່ດຶກພີ່ນ້ອງພຸ້ນ. ໂອ້ ລາວມາແຕ່ດຶກຂະໜາດ ໝາກຖົ່ວດົກຂະໜາດພີ່ນ້ອງ. ໂພດໂພ ໂພດໂພ ພີ່ນ້ອງ ໂພ ໂພ. ລາວໄດ້ເງິນບໍ່ໄດ້ໜ້ອຍເດ້ພີ່ນ້ອງເອີຍນີ້ ແຕ່ລະປີນີ້ ຫຼາຍໆຢູ່ເດ້ພີ່ນ້ອງ ໂອ້. ໂອ້ ເຈົ້າຂອງຟາມໝາກຖົ່ວພີ່ນ້ອງ ໂອ້ ເປັນກິໂລ. ໂອ້ ຄວາມຂະຫຍັນຂອງລາວພີ່ນ້ອງ ໂອ້. ລາວກອງຫີນພີ່ນ້ອງ ເກັບກ້ອນຫີນມາກອງ ກອງ ກອງ ເຮັດຄັນແທບໍ່ໃຫ້ປາບືນພີ່ນ້ອງ ພີ່ນ້ອງ ໂອ້. ໂອ້ ລາວຕັກເອົານ້ຳຢູ່ນີ້ເດ້ພີ່ນ້ອງເອີຍນີ້. ໂອ້ ລາວບໍ່ໄດ້ດູດ ລາວຕັກເອົານ້ຳຢູ່ນີ້. ໂອ້ ປີໜ້າຂຸດລົງອີກເອື້ອຍ ປີໜ້ານີ້. ໂອ້ ລາວປູກສາລະພັດ ປູກໝາກອຶ ໝາກເຜັດ ໝາກຖົ່ວ ໝາກແຊວ ສາລະພັດພີ່ນ້ອງ. ລາວຕື່ນແຕ່ດຶກ ລຸກແຕ່ເຊົ້າ. ຍອດສະໝຸນໄພ ໝາກເບັນ ສະໝຸນໄພໝາກເບັນ. ໂອ້ ເຈົ້າຂອງສວນຢູ່ພຸ້ນ ເຈົ້າຂອງສວນຢູ່ພຸ້ນ ພີ່ນ້ອງ. ນີ້ພຸ້ນ ໂອ້ ພີ່ນ້ອງ ນີ້ໆໆ ໝາກຖົ່ວລາວນີ້ ເກັບແລ້ວ ຕຽມໂຕແລ້ວພີ່ນ້ອງນີ້. ກຳລະ 10 ບາດເດ້ພີ່ນ້ອງເອີຍນີ້ ກຳລະ 10 ບາດນະນີ້ ກຳລະ 10 ບາດ. ລາວມີໝາກຖົ່ວໄປຂາຍ. ໂອ້ຍ ຜູ້ ສວນລາວນີ້ບໍ່ໄດ້ມີຫຍັງພີ່ນ້ອງ ແປງໝົດແລ້ວ. ລາວດຸຂະໜາດໃດພີ່ນ້ອງເອີຍ ຜູ້ ຂະຫຍັນຂະໜາດຍາຍນີ້ ຄົນຂະຫຍັນ. ເບິ່ງດູຄະນາລາວພີ່ນ້ອງ ລາວສັບອອກແປນປຶດ ຄະນາລາວບໍ່ມີຮອດຫຍ້າ. ໂອ້ໂຫ ຈັກກູຊິເຮັດຫຍັງນີ້ເອີຍ ລາວຊິເວົ້າລະ ກູກໍຫຼົກຫຍ້າອອກໄປຊັ້ນແຫຼະ ລາວຊິເວົ້າລະ. ເບິ່ງດູໃບບັກອຶລາວ ລາວກໍເດັດອອກພີ່ນ້ອງ ເພື່ອຫົດນ້ຳສະບາຍລາວວ່າ ເພື່ອຫົດນ້ຳສະບາຍ. ໂອ້ ຄັກໆໆໆ ພີ່ນ້ອງ ສວນລາວຄັກໆ. ເສຍດາຍຕາບັກຫຸ່ງລາວນີ້ຕິດເຊື້ອ ມະລະກໍຕິດເຊື້ອ. ໝາກອຶກຳລັງອອກໄປພີ່ນ້ອງ ນ້ຳຄ້າງ. ແມລງມຸມມາເຮັດໃຍຢູ່ໃນຄະນານີ້ພີ່ນ້ອງ ເພື່ອດັກຈັບສັດພີ່ນ້ອງເອີຍ ຈະໄດ້ຫາຢູ່ຫາກິນພີ່ນ້ອງ. ຂາຢ່າລົງເລ່ນຂີ້ຕົມໄດ໋ ຂຶ້ນແມ້. ໂອ້ ອີອັນນີ້ ຂຶ້ນມາແມ້ ເລ່ນຕົມ. ໂອ້ ພີ່ນ້ອງ ຜູ້ໂພດໂພລາວ ສຸດຍອດ.